ເຂົາບໍ່ຮູ້ຈັກອາຍແມ່ນ. ຍັງໂຄສະນາວ່າຕົວເອງສະຫຼາດສ່ອງໃສ ຂາຍບ້ານຂາຍເມືອງ. ເຫັນແລ້ວບໍ່ ເວເນຊູເອລາ ປະຊາຊົນເຂົາເບື່ອ. ປົກຄອງແບບຜະເດັດການລັດທິຄອມມິວນິດແບບນີ້ນະ ບໍ່ມີປະເທດໃດຢູ່ໄດ້ໃນໂລກນີ້. ບອກໂລດ ບໍ່ມີປະເທດໃດຢູ່ໄດ້. ແມ້ແຕ່ອີຣານກໍຢູ່ບໍ່ໄດ້. ຮະ? ຕໍ່ໄປຄິວບາກໍຊິຢູ່ບໍ່ໄດ້, ເວເນຊູເອລາກໍຢູ່ບໍ່ໄດ້ລະ. ໃນໂລກນີ້ສະເທືອນໄປເບິດແລ້ວ. ພວກນັກຂ່າວອອກມານະ ເອີຍ ລະບຽບກົດໝາຍໂລກ. ພີ່ນ້ອງ ແມ່ນແລ້ວ ແມ່ນແຫຼະ ຕຽມໄວ້. ທີ່ລຸງເວົ້ານະ ມັນຖືກເບິດແລ້ວລະ. ຢູ່ອາເມລິກາໃຕ້ ຢູ່ຫຍັງກໍຖືກເບິດແລ້ວ ເບິດແລ້ວ ເບິດແລ້ວໃນໂລກນີ້ນະ. ໃນຢູໂຣບກໍຢ້ານກົວເບິດແລ້ວ. ສະບາຍດີຍາລຸງໂພ ຢ້ານກົວເບິດແລ້ວ. ເລື່ອງສຳລັບທີ່ເຂົາໂຄສະນາທັບຖົມທຳນັ້ນວ່າ ຢ້ານທຳໄປເອົາກຣີນແລນ ຢ້ານທຳມາເອົາການາດາ. ໂອ້ຍ ພວກເຈົ້າເປັນບ້າບໍ? ອີຕາທຳລາວບໍ່ໄປເອົາຈັກເທື່ອ ປະເທດໃດທີ່ວ່າບໍ່ໄດ້ຕໍ່ຕ້ານຫັ້ນນະ ປະເທດໃດບໍ່ໄດ້ເປັນໂຈນຫັ້ນນະ. ອັນກຣີນແລນນັ້ນ ອາເມລິກາເຂົາຢູ່ຫັ້ນ ທະຫານເຂົາຢູ່ 10,000 ກວ່າຄົນ ພໍແຮງແລ້ວ. ປະເທດສະວີເດັນເຮັດຫຍັງບໍ່ໄດ້ດອກ. ເຈົ້າໄປເປັນຫົວເມືອງຂຶ້ນຂອງເຈົ້າ, ແຕ່ປະເທດກຣີນແລນນັ້ນ ເຂົາເປັນອິນດີເພັນເດັນພໍແຮງແລ້ວ. ອີຕາທຳລາວສັນຍານໃຫ້ເຫັນວ່າລາວຢູ່ໃນຫັ້ນແລ້ວ, ທະຫານ 10,000 ກວ່າຄົນ, ທະຫານອາເມລິກາ, ອາວຸດຄົບມືເພື່ອຊິຕອບໂຕ້ກັບຣັດເຊຍແມ່ນຢູ່ຫັ້ນ. ຖ້າເກີດເສິກກໍແມ່ນຢູ່ຫັ້ນ, ຖານທັບອາເມລິກາກໍຢູ່ຫັ້ນ. ແທນທີ່ສະວີເດັນຊິດີໃຈຮ່ວມມືກັບອາເມລິກາຫັ້ນນະ ດີກ່ອນ. ເຫັນບໍ່ລະ? ຖາມວ່າຖ້າອີຕາທຳ ເຈົ້າຊິເອົາທະຫານໄປໄລ່ອີຕາທຳອອກຈາກຫັ້ນ, ໄລ່ອາເມລິກາອອກຈາກກຣີນແລນ ບໍ່ມີທາງ. ປະເທດກຣີນແລນຫັ້ນນະ ເຂົາໂອເຄນຳອາເມລິກາພໍແຮງແລ້ວ, ເຂົາໃຫ້ອາເມລິກາເຂົ້າໄປຕັ້ງຖານທັບຢູ່ໃນຫັ້ນ 10,000 ກວ່າຄົນ ພີ່ນ້ອງ. ເພື່ອຫຍັງ? ເພື່ອຄວາມໝັ້ນຄົງຂອງເຂົາ, ເຂົາບໍ່ມີທະຫານ. ເຫັນບໍ່ລະ? ອັນນີ້ເຂົາພຽງແຕ່ລົມປາກສັນຍານໃຫ້ເຈົ້າຮູ້ວ່າ ຢູໂຣບອັນນັ້ນເຈົ້າຕ້ອງໄປຖືກທາງ. ເດນມາກຫັ້ນແຫຼະ ໂທດ ໂທດ ປະເທດເດນມາກ ເຈົ້າຕ້ອງໄປຖືກທາງ. ຖາມວ່າເດນມາກຊິມາລົບກັບອາເມລິກາເພື່ອກຣີນແລນບໍ່? ມັນເປັນໄປບໍ່ໄດ້. ພຽງແຕ່ວ່າເຂົາລົມປາກເຂົາຊື່ໆ, ເຂົາສັນຍານໃຫ້ເຈົ້າຮູ້. ບໍ່ຮູ້ ຕາມປະຊາຊົນມັກຫຍັງກໍໄດ້ອັນນັ້ນແຫຼະ. ວ່າຊັ້ນ ປະຊາຊົນຊອບອະໄລກໍໄດ້ອັນນັ້ນ, ຢາກໄດ້ປະຊາທິປະໄຕກໍໄດ້, ຢາກໄດ້ລະບອບອະໄລກໍໄດ້, ຂຶ້ນກັບປະຊາຊົນເດີ. ລຸງກໍບໍ່ໄດ້ສາມາດຕັດສິນໄດ້ວ່າຈະລະບອບໃດ, ແຕ່ວ່າປ່ຽນແປງນີ້ແນ່ນອນໂລດ. ພວກໂຈນພວກນີ້ພັງທະລາຍ, ຢູ່ໄປອີກ 10 ປີກໍເປັນໜີ້ຕໍ່ໄປເລື້ອຍໆ, ເປັນໜີ້ຕໍ່ໄປເລື້ອຍໆ, ອອກຈາກໜີ້ບໍ່ໄດ້. ວັດທະຈັກການເປັນໜີ້, ມັນເວົ້າວ່າມັນສະຫຼາດສ່ອງໃສ ບໍ່ມີທາງ. ມັນອວດວ່າມັນຕີຈັກກະພັດຊະນະທຸກໂຕ. ມັນຊະນະຈັກກະພັດໂຕໃດ? ມັນຊະນະອັນນະ? ຖາມແດ່. ອີກະແດະ ອີກະແດະຫັ້ນນະ, ອີກະແດະແມ່ຈ້າງ ອັນໂຄສົກພັກລັດຫັ້ນນະ, ມັນບໍ່ອາຍປາກຫວາ? ມຶງຮຽນມາແຕ່ໂຮງຮຽນໃດ? ອາຍປາກນີ້ດູ. ເຫັນບໍ່ລະ? ສະຫຼາດສ່ອງໃສບໍ່? ໃຫ້ເຈັກມາເອົາເບິດຊັບສົມບັດ, ໃຫ້ຕ່າງຊາດມາເອົາເບິດຊັບສົມບັດ, ໂຕເອງຍາກຈົນ ເປັນໜີ້ເປັນສິນລຸງລັງ. ລະບອບເກົ່າບໍ່ມີໜີ້ຈັກກີບ ພີ່ນ້ອງ. ໃນພະເຈົ້າສະຫຼາດທີ່ສຸດແມ່ນພະເຈົ້າມະຫາຊີວິດ, ບໍ່ໄດ້ເປັນໜີ້ຜູ້ໃດຈັກດີ້, ຍ້ອນພະອົງຢູ່ແບບສະມະຖະ. ຍ້ອນພະເຈົ້າຊີວິດລາວຢູ່ແບບສະມະຖະ. ເຮັດສວນໝາກສົ້ມໂອ, ເຮັດນາຢູ່ປາກເຊືອງ, ນອນກໍນອນຢູ່ ບໍ່ມີລົດເບັນລົດໂຟກ, ບໍ່ໄດ້ຊື້ບ້ານຫຼູ, ບໍ່ມີເງິນຄືຊື້ຫຸ້ນ, ບໍ່ໄດ້ມີຊັບສົມບັດ, ພະເຈົ້າແຜ່ນດິນບໍ່ໄດ້ມີຊັບສົມບັດ, ບໍ່ເອົາ. ຖືສິນຫ້າສິນແປດ ພະເຈົ້າແຜ່ນດິນລາວ, ປານນັ້ນມັນຍັງເອົາໄປຂ້າ. ເຫັນບໍ່ລະ? ແມ່ນຜູ້ໃດສະຫຼາດກວ່າກັນ? ພວກເຈົ້າມືນຕາເບິ່ງ, ໃຊ້ສະຕິປັນຍາເບິ່ງ, ໃຊ້ສະໝອງເບິ່ງ. ເຊື້ອໜໍ່ກະສັດລາວຢູ່ແບບປະເທດໄທເພິ່ນເວົ້າຫັ້ນນະ ວ່າເສດຖະກິດພໍພຽງຫັ້ນນະ. ຜູ້ໃດເຂົ້າລັອກເສດຖະກິດພໍພຽງເບິ່ງດູ? ຫື? ເພິ່ນເວົ້າວ່າເສດຖະກິດພໍພຽງຫັ້ນນະ, ຂ້າພະເຈົ້າວ່າມີພະເຈົ້າແຜ່ນດິນອົງໜຶ່ງໃດ໋ ໃນເມືອງລາວນີ້ນະ. ແມ່ນບໍ່? ຫຼານຕອບແທນ ແມ່ນຫຼືບໍ່ແມ່ນ? ລົດບໍ່ມີຈັກຄັນ, ບ້ານບໍ່ມີຈັກຫຼັງ, ເງິນບໍ່ມີໃນທະນາຄານ. ບໍ່ແມ່ນແຕ່ພໍ່ຄ້າ, ເບິດປະເທດເລີຍອອກມານະ, ເຕະບັກອັນນັ້ນນະ ອາຍາໂຕລາໜີແລ້ວ ແນ່ນອນໂລດ, ໄປແລ້ວ ຊິໄປແລ້ວ ຫາທາງໜີແລ້ວດຽວນີ້ນະ, ຢູ່ບໍ່ໄດ້ດອກ. ປະເທດຕໍ່ໄປແມ່ນເວເນຊູເອລາ ແມ່ນອັນອີຣານ ແລະ ຕໍ່ໄປແມ່ນຫຍັງ? ຄິວບາ. ຄິວບາດຽວນີ້ປະຊາຊົນຍັງຫຼັບຫູຫຼັບຕາ ທຸກກະອົດ. ຂ້າພະເຈົ້າເຫັນເດັກນ້ອຍໄປ ເຂົາເຈົ້າຊື້ປີ້ຍົນໃຫ້ຂ້າພະເຈົ້າໄປຄິວບາ, ກູບໍ່ໄປ. ລາງຄົນນະ ຄິວບາທະເລງາມເດ້ ໄປຫຼິ້ນທະເລ ມັນທະເລງາມ ເພິ່ນວ່າຊັ້ນເດ້, ມັນຖືກ. ແຕ່ລູກຂ້າພະເຈົ້າມັນກໍຊວນຂ້າພະເຈົ້າ, ຂ້າພະເຈົ້າບໍ່ໄປ, ກູໄປບ່ອນອື່ນ, ກູບໍ່ໄປຄິວບາ. ຂ້າພະເຈົ້າຈຶ່ງໄປປະເທດເຣປບລິກໂດມິນິກັນແທນ ພີ່ນ້ອງເອີຍ. ເຫັນບໍ່ລະ? ຄິວບາຫັ້ນນະ ເອົາເງິນໃຫ້ 5 ດອນນະ ປາດໂທ້ ດີໃຈຊິຕາຍ ເຂົ້າໄປໃນກຸ້ມລູກກຸ້ມເມຍເຂົາ. ເງິນອັນຄ່າຈ້າງປູບ່ອນນອນ 5 ດອນ ມັນຊິຕາຍ ມັນດີໃຈຫັ້ນນະ. ເຂົາທຸກເຂົາຍາກອີ່ຫຼີໃດ໋ ຄິວບາໃດ໋. ຮັ່ງມີຕັ້ງແຕ່ພັກລັດນັ້ນແຫຼ້ວ, ຮັ່ງມີແຕ່ລັດຖະບານນັ້ນແຫຼ້ວ. ແຕ່ວ່າປະຊາຊົນຍາກ ເຂົ້າກອກໝໍ້ປະຊາຊົນ. ສະບາຍດີນ້ອງລັດດາວອນ. ບໍ່ມີຜູ້ໃດໄປເອົາດອກແບບຄິວບາ ບໍ່ມີ. ດຽວກໍຈົບແລ້ວ, ຈົບແລ້ວ. ມາດູໂຣ ເຊກເຣແຕຂອງອາເມລິການີ້ນະ, ມາດູໂຣນີ້ພໍ່ຂອງລາວເປັນຄົນຄິວບານ. ເຂົາແຕກເປັນອົບພະຍົບໄປຢູ່ຟລໍຣິດາ. ດຽວນີ້ຂຶ້ນມາເປັນຜູ້ໃຫຍ່ໃນອາເມລິກາ, ເປັນລະດັບທັອບໃນອາເມລິກາ. ຄັນບໍ່ແກ້ໄຂບັນຫາຄິວບາຊຸດນີ້, ຂ້າພະເຈົ້າວ່າຄືຊິບໍ່ມີ. 4 ປີຕໍ່ໄປຂ້າງໜ້ານີ້, ນະໂຍບາຍອາເມລິກາຄືຄິວບາຕ້ອງລົງ. ອຳນາດຄິວບາຕ້ອງເປັນປະຊາທິປະໄຕເທົ່ານັ້ນ. ຊິເປັນໂຊວຽດ, ຊິເປັນຈີນ, ຜູ້ໃດກໍບໍ່ສາມາດມາກັ້ນກາງໄວ້ໄດ້, ຜູ້ໃດກໍບໍ່ສາມາດມາຂັດຂວາງໄວ້ໄດ້ແລ້ວ. ຣູບິໂອ ມາໂກ ຣູບິໂອນີ້ຕ້ອງຈັດການແນ່ນອນ. ເຂົາຕ້ອງຈັດການແນ່ນອນ. ຖ້າຂ້າພະເຈົ້າເປັນລັດຖະມົນຕີ ຫຼືວ່າເປັນເລຂາທິການຂອງອາເມລິກາ ລະດັບສູງຂະໜາດນີ້ນະ, ເມືອງລາວສະເທືອນໃຫ້ຂ້າພະເຈົ້າໂລດ, ລົ້ມສະຫຼາຍໄປເລີຍຜະເດັດການນັ້ນ. ເຫັນບໍ່ລະ? ນີ້ ເລື່ອງມັນຈິງແຫຼະ. ມັນນັ່ງບໍ່ຕິດແລ້ວ ບັກຄິວບານັ້ນນະ. ເອົາທະຫານໄປປົກປ້ອງບັກມາດູໂຣ. ເດລຕາຟອສຂອງອາເມລິກາເຂົ້າໄປຕາຍລຽບ ພີ່ນ້ອງ. ຈີນທຸ່ມເງິນມາ 60,000 ລ້ານມາປົກປ້ອງ, ເອົາມາໃຫ້ມາດູໂຣ. 4 ຊົ່ວໂມງຕໍ່ມາເຂົາຈັດການ ປາກອອກບໍ່ແລະ? ດຽວນີ້ຈີນຊິມາເອົາຄືນ ເພິ່ນວ່າ. ບາງຄົນຊ່ອງໄທໃດ໋, ຊ່ອງລູກນ້ອງບັກສົນທິ, ຊ່ອງລຸງບັກກະນົກ, ຊ່ອງບັກກະນົກ ພີ່ນ້ອງ, ຊ່ອງເສື້ອເຫຼືອງຫັ້ນນະ. ຊິມາເອົາຄືນ, ຊິເອົາອາເມລິກາຄືນ, ພວກນີ້ນະ ສົນທິຄືກັນ. ໂອ້ຍ ພີ່ນ້ອງ, ບັກກະນົກປາກຈອກ, ບໍ່ມີຫຍັງດອກ. ບໍ່ມີຫຍັງ. ຕໍ່ຕ້ານອາເມລິກາ ຊິມາເອົາຄືນ. ຟັງຄັກໆດູ. ຈີນຊິມາເອົາຄືນ, ອາເມລິກາຊົ່ວຈັ່ງຊັ້ນ, ອາເມລິກາເລວຈັ່ງຊີ້, ເພິ່ນເວົ້າພວກນີ້ນະ. ກອງທັບໄທວ່າຍັງໄງ? M16 ໄດ້ຜົນໄໝ? ມີ F16 ນັ້ນໄດ້ຜົນໄໝ? ອາເມລິກາຂາຍ F16 ໃຫ້ຢູ່ນະ, ຈະເອົາອີກບໍ່? ກອງທັບໄທຕ້ອງການ F16 ແມ່ນບໍ່? F16 ເໜືອຟ້າແມ່ນບໍ່? ຂອງເກົ່າກໍຍັງເໜືອຟ້າແມ່ນບໍ່? ຄັນໄດ້ F16 ໃໝ່ເດ, ຖ້າໄດ້ F35 ເດ, ຖ້າໄດ້ F22 ເດຊັ້ນ, ບໍ່ເອົາບໍ່? ແຕ່ທຳໄມອາເມລິກາໄມ່ກ້າຂາຍ F16 ກັບ F35 ໄມ່ກ້າຂາຍ F35 ໃຫ້? ອາເມລິກາຍັງໄມ່ເຊື່ອຄົນຈີນໃນປະເທດໄທທີ່ໄປນິຍົມຈີນ. ເຂົາໄມ່ເຊື່ອ. ຖ້າຂາຍໄປແລ້ວຈະໄປຮ່ວມມືກັບຈີນ ຫັກຫຼັງເຂົາ, ເຂົາໄມ່ເຊື່ອ. ແຄ່ນັ້ນ ຈົບ. ເປັນຄວາມຈິງຫຼືບໍ່ກໍຄິດເອົາ. ທາດາລາ ແລ້ວຈະໄປຊື້ເຣດ້າມາຈາກຈີນ ແລ້ວເປັນຍັງໄງລະ? ເຣດ້າທີ່ລ້ຳສຸດ ລ້ຳສຸດໆ ລາຄາເປັນຫຼາຍພັນ ລາຄາເປັນຫຼາຍລ້ານ ເອົາໄປໃຫ້ມາດູໂຣຈັດການ S-300 400 ໄປຈັດການ F-35 F-22 ເຮລິຄອບເຕີອາປາເຊ່ຕ່າງໆ ແບລັກຮອກຕ່າງໆ ສຸດທ້າຍເປັນແນວໃດ? ເປັນເສດເຫຼັກ. ໂອ້ຍ ໄຟໄໝ້ຄວັນຕວດໆຢູ່ ເບິ່ງແລ້ວໄຟໄໝ້ຄວັນຕວດໆຢູ່ ປານວ່າໜັງໂຮລີວູດ ພີ່ນ້ອງເອີຍ. ແລະຄັນຄົນເບິ່ງໂຕນີ້ບໍ່ອອກແລ້ວ ລຸງກໍບໍ່ຈັກຊິວ່າຫຍັງເດີ. ຄັນຊິວ່າສະຫຼາດສ່ອງໃສ ກໍຊິຮູ້ຕິວ່າອັນໃດດີ ອັນໃດບໍ່ດີເນາະ. ຂອງປອມກັບຂອງແທ້ມັນຄົນລະເລື່ອງ. ຈີນເຫັນໂຕນີ້ແລ້ວນະ ທຳຊິ ທຳກັບໄຕ້ຫວັນຊິ ຍີ່ປຸ່ນເຂົາມີໄວ້ແລ້ວນະ ໄຕ້ຫວັນເຂົາຕຽມພ້ອມແລ້ວນະ ທຳຊິ ທຳຕອນນີ້ຊິ ເຣດ້າຂອງຈີນມັນຈະຢູ່ໄດ້ໄໝ? ອາວຸດທີ່ຈີນບອກວ່າເໜືອຟ້າ ແຕ່ຕອນນີ້ຍີ່ປຸ່ນໃຊ້ຫຍັງ? ຍີ່ປຸ່ນໃຊ້ເລເຊີຍິງ ຍິງຈະຫຼວດທຸກຊະນິດ ພີ່ນ້ອງ. ຍີ່ປຸ່ນມີແລ້ວໃຊ້ແລ້ວ ແຕ່ເຂົາບໍ່ໄດ້ປາກ ເຂົາວ່າບໍ່ທັນຕິດຕັ້ງ ເຂົາວ່າ. ເຂົາໄມ່ຄຸຍກັບຄົນຈີນໃນໄທລະມັ້ງ ໄມ່ໃຊ່ເຂົາຄຸຍກັບຕົວແທນກອງທັບຫຼືເປົ່າ? ກໍສົງໄສຢູ່ນະ ສົງໄສຢູ່ນະ ທັດຕະລາ. ດັ່ງນັ້ນກອງທັບໄທກໍສົນໃຈອາວຸດອາເມລິກາແລ້ວນະ ລຸງຄິດວ່າຢ່າງນັ້ນແຫຼະນະ. ເປັນຍັງໄງບ້າງລະ? ເປັນຍັງໄງບ້າງ? ພວກໂຄສະນາກະຈອກຫັ້ນນະ ຄິດຈັ່ງໃດ? ສະບາຍດີທ່ານສົມລິດ. ກໍເບິ່ງເອົາລະຕິ ຄວາມແຕກຕ່າງອາເມລິການັ້ນນະ ໝໍສົນທິກັບໝໍກະໜົກນີ້ ໂອ້ຍ ເປັນບ້າ ລົມອອກຫູເລີຍພວກນີ້ນະ. ເຮີ້ຍ ອາເມລິກາມັນຫຍັງ ໄປລຸກລານປະເທດນັ້ນ ໄປລຸກລານປະເທດນີ້ ເອີຍ ໄອ້ຫ່າ ໄອ້ກັນ ໄອ້ມາກັນ ນະ. ສົນທິກັບລູກນ້ອງເພິ່ນ ບັກກະໜົກ ບັກກະໜົກປາກແຫວຫັ້ນນະ. ກູບໍ່ເຄີຍດ່າມຶງ ບັກກະໜົກປາກແຫວ. ມຶງມີຜີສັງທີ່ມຶງຮູ້ຈັກເກັ່ງແທ້? ໄມ່ໃຊ່ຂຶ້ນກັບຄົນຈີນ ຂຶ້ນກັບພວກໂຄສະນາຊວນເຊື່ອ. ເຂົ້າໃຈແລ້ວບໍ່? ແລ້ວມັນກໍໄປຕາມ ລັດຖະບານບາງຄົນມັນກໍໄປຕາມນັ້ນແຫຼະ. ເຫັນບໍ່? ມັນມີບັນຫາຢູ່ຄູ່ມື້ນີ້ນະ. ເຈົ້າຊິວ່າບໍ່ມີຜົນກະທົບບໍ່ກັບການໂຄສະນາຊວນເຊື່ອນີ້ນະ? ມີຜົນກະທົບໃດ໋. ອາເມລິກາເຂົາບໍ່ເຊື່ອຍ້ອນການໂຄສະນາທັບຖົມມັນເດ້. ເຂົາໄມ່ໄວ້ໃຈ. ສາຂາຂ່າວສານໂຈມຕີກັນທັງປະເທດ ແລ້ວເຂົາຈະໄວ້ໃຈໄດ້ໄງ? ອັນນີ້ສອດຂ່າວສານໃຫ້ຮູ້ ແຄ່ບອກໃຫ້ຮູ້. ບາງເທື່ອຄົນໄທໃນປະເທດອາດຈະບໍ່ຮູ້ວ່າອາເມລິກາເຂົາສົງໄສ. ຖາມວ່າອາເມລິກາບໍ່ຈັກພາສາໄທບໍ? ປາຕິໂທ ເວົ້າອອກສະຖານີຕົວໃດ ແປເປັນໄທເບິດເລີຍ ແປເປັນອາເມລິກາເບິດເລີຍ. ລຸງເວົ້າພາສາລາວນີ້ນະ ອາເມລິກາມານັ່ງຟັງຢູ່ນີ້ ມັນຟັງແປເປັນພາສາອາເມລິກາເບິດເລີຍ. ບໍ່ໄດ້ມີຄົນນາຍພາສາ AI ແປອອກເບິດ. ເຂົ້າໃຈແລ້ວບໍ່? AI ແປອອກເບິດ. ເຈົ້າເວົ້າຫຍັງ, ກະໜົກເວົ້າຫຍັງ, ສົນທິເວົ້າຫຍັງ, ນາຍທະຫານເວົ້າຫຍັງ, ຄົນເວົ້າຫຍັງ, ນັກການເມືອງເວົ້າຫຍັງ, ເຂົາຮູ້ເບິດ. ເຈົ້າບໍ່ຕ້ອງເວົ້າ. ເຈົ້າບໍ່ຕ້ອງມາເວົ້າເລື່ອງນີ້ນະ. ເຈົ້າບໍ່ຕ້ອງໂມ້, ເຂົາຮູ້ເບິດ. ດັ່ງນັ້ນເຂົາຈຶ່ງບໍ່ກ້າຂາຍໃຫ້. ຈົບ. ຖ້າເຈົ້າບໍ່ຊັດເຈນ ໄມ່ໄດ້. ລຸງຟັງກໍຍັງອອກວ່າເຈົ້າອຽງຂ້າງໃດ, ອຽງຊ້າຍ, ອຽງພຸ້ນ, ອຽງພີ້, ໄປພຸ້ນ, ໄປພີ້, ເອົາໄປມາການເມືອງຈັກແມ່ນຫຍັງ. ການເມືອງຈັກແມ່ນຫຍັງ. ເອົາໄປມາລະນິຍົມຈີນ, ເອົາໄປມາຊິໄປເຂົ້າບຣິກ, ຊິລົ້ມດອນລາອາເມລິກາ, ໃຜຊິເຊື່ອເຈົ້າ? ເຂົາຈະສົງໄສຍັງໄງ? ລະບົບດາວທຽມສື່ສານຢູ່ສະຖານທູດຊຽງໃໝ່. ບໍ່ຕ້ອງເວົ້ານາ, ເວົ້າເຮັດຫຍັງ? ເຂົາມີໝົດແຫຼະເລື່ອງນີ້ນະ. ແຕ່ເຂົາໄມ່ເຊື່ອ. ຄັນໄມ່ມັນໝັ້ນຄົງລະເຂົາໄມ່ເຊື່ອ. ເມື່ອກ່ອນເຂົາເຊື່ອ ແຕ່ຕອນນີ້ເຂົາໄມ່ເຊື່ອ. ກະລຸງກໍບອກແລ້ວເດ້ຊັ້ນ. ແລ້ວທຳຍັງໄງຈະໃຫ້ເຂົາເຊື່ອ?